ສະວິບສະແວັບມາຢູ່ກັບຮ້ານໂອຊິເນ່ເນາະມື້ນີ້. ປົກກະຕິຫັ້ນນະ ຈະຢູ່ໂອຊາກະເນາະ ເວລາທີ່ເຮົາຄິດເຫັນອາຫານຍີ່ປຸ່ນ ເປັນພວກຊູຊອກຊູຊິອະໄລທຳໄມນີ້ນະ ແບບຈະມັກໄປກິນຢູ່ໂອຊາກະເນາະ. ແຕ່ວ່າມື້ນີ້ມາລອງໂອຊິເນ່ ເຊິ່ງເຮົາມາກະຄົນຍັງບໍ່ທັນຫຼາຍເນາະ. ມື້ນີ້ເຮົາເລືອກເປັນລາຄາ 380,000 ກີບຈ້າ. ສຳລັບໃຜທີ່ຢາກຈະກິນຈຸ່ມອີກຕື່ມເນາະ ກໍສາມາດເລືອກລາຄາ 400,000 ປາຍໄດ້ເລີຍຈ້າ. ແຕ່ວ່າເຮົາສອງຄົນເນາະ ເລືອກລາຄານີ້. ເຊິ່ງເຮົາມາຫັ້ນຕອນອັນ 4 ໂມງເກືອບ 5 ໂມງນີ້ແຫຼະ ຄົນກໍທຳມະດາເນາະ. ແຕ່ວ່າຕອນກັບຫັ້ນນະ ປາ ພວກເຈົ້າ ຄົນຕໍ່ຄິວບັກຫຼາຍໆ. ເຊິ່ງເພິ່ນກໍເສີບມາແບບນີ້ເລີຍເນາະ. ອັນນີ້ຈະເປັນອັນຊາຊິມິເນາະ. ກະແຊບເນາະທຸກຄົນ. ກະເປັນເປີດປະສົບການໃໝ່ ເພາະວ່າແຕ່ກີ້ຫັ້ນວ່າຊິມາກິນດົນແລ້ວ ແຕ່ວ່າມັນແບບໄດ້ຍິນກະແສນູ້ນນີ້ນັ້ນຫັ້ນແຫຼະ. ແຕ່ວ່າມື້ນີ້ກໍເລີຍມາລອງ ນອກໃຈໂອຊາກະມາລອງເບິ່ງ. ເປີດປະເດີມດ້ວຍຊາຊິມິເນາະທຸກຄົນ. ຫິວເຂົ້າ ບໍ່ໄດ້ກິນເຂົ້າເບິດມື້ຈ້າ. ອັນເຮົາບໍ່ໄດ້ມາກິນແບບນີ້ຫັ້ນນະ ເປັນເວລາເກືອບ 3-4 ເດືອນລະໃດ໋. ເພາະວ່າໂດຍສ່ວນຕົວຫັ້ນນະ ຄິດວ່າຄັນລົດນ້ຳໜັກບໍ່ໄດ້ 50 ຫຼືວ່າ 55 ຫັ້ນນະ ຈະບໍ່ກິນບຸບເຟເດັດຂາດ. ແຕ່ກະ ມັນກະອົດບໍ່ໄດ້ຫັ້ນນະທຸກຄົນ. ຄືວ່າຫັ້ນແຫຼະ ກອງທັບມັນກໍຕ້ອງເດີນດ້ວຍທ້ອງ ອະໄລຢ່າງນີ້. ເສີບກັນຕໍ່ກັບເທມປຸຣະເນາະ ມື້ນີ້ຈັດໜັກຈັດເຕັມຄ່ະ. ບໍ່ໄດ້ກິນເຂົ້າເບິດມື້ເນາະ ໂຄດຫິວ. ອັນນີ້ຈະເປັນກຳລັງພັນ ອີ່ຫຍັງເກາະ ດອງກຸ້ງຫັ້ນນະ ສາດໃສ່ວາຊາບິໄປຊິຈ້າ. ເພິ່ນຈະມີນ້ຳຟຣີ ແມ່ນຈະມີເປັນຊາຮ້ອນ ຊາເຢັນ ແລ້ວກະເປັບຊີເນາະ. ໂຕນີ້ຈະແມ່ນເສີບຟຣີ. ແຕ່ວ່າຖ້າສັ່ງນ້ຳດື່ມ ຫຼື ເຄື່ອງດື່ມອື່ນໆ ກໍຈະໄດ້ຈ່າຍເງິນເພີ່ມນະຈ໊ະ. ເອົາ ທຸກຄົນ ອັນນີ້ກໍເປັນປີ້ງຊີ້ນ. ອັນນີ້ຈະເປັນເນື້ອໝູ ເຮົາກໍບີບໝາກນາວລົງໄປຊິຈ້າ ລໍອະໄລ. ແລ້ວເຮົາກໍ ລິ້ມລົດດ້ວຍນ້ຳຊາອຸ່ນໆດີກວ່າ. ເພິ່ນກໍວ່າ ເອົາ ຈັດມາ ອັນນີ້ຈະເປັນຊີ້ນໝູນະຄະທຸກຄົນ ອະລ່ອຍມາກເລີຍ. ຈັດກັນຕໍ່ທີ່ເທມປຸຣະເລີຍຄ່ະ. ແລ້ວກະຕອນນີ້ເນາະ ບໍ່ໄດ້ຄິດວ່າຈະກິນເທມປຸຣະ ມັນເປັນແປ້ງ ແຕ່ກໍກິນໄປແລ້ວ ກໍຂໍກິນກ່ອນເນາະ ກໍໃຫ້ມັນຄຸ້ມຄ່າກັບທີ່ເຮົາມາເນາະ. ອັນເມື່ອກີ້ ເຫັນເມື່ອກີ້ຫັ້ນນະ ຈະເປັນກຽວທອດກັບອີ່ຫຍັງຈັກຢ່າງນີ້ແຫຼະ ເບິ່ງບໍ່ທັນ ແລ້ວກໍເລີຍເວົ້າບໍ່ທັນ. ອັນນີ້ຈະເປັນລູກຊີ້ນບໍ ຫຼືວ່າອີ່ຫຍັງເກາະ ທາງໃນມັນຈະເປັນ ມີຊີ້ນທາງໃນເນາະ ມີໄສ້ທາງໃນ ກໍແຊບຢູ່. ເອົາ ທຸກຄົນ ອັນນີ້ແມ່ນເຮົາສັ່ງມາສີ່ຄຳ ຮັບຜິດຊອບເດີ. ກິນມາຮອດນີ້ລະຮູ້ບໍ່ ຈຸກແຮງ ຈຸກແຮງ ສອງຄົນແບບຫຼຽວເບິ່ງໜ້າກັນ ແລ້ວເພິ່ນກໍວ່າ ອັນ ດົນໆມາກິນເທື່ອໜຶ່ງ ກະກິນກະໂອເຄ ແຕ່ວ່າຂ້ອຍເຮັດໃຫ້ກິນກະໄດ້ ເພິ່ນວ່າ. ແຊບເນາະທຸກຄົນ. ຈານທີສອງຕາມມາຈ້າ ຊາຊິມິ ຖ້ວຍທີສອງຕາມມາ. ອັນນີ້ແມ່ນ my favorite ນະຈ໊ະ. 我爱吃就是三文鱼，就是三文鱼，好吃哦，真的好吃。我已经啊，我在减肥，但是好久没有吃了，我今天就有机会嘛，我男朋友就带我来吃一下嘛，真的很好吃哦。啊，现在我喝热茶，好喝啊，热茶、冰茶和可乐免费的。这个视频太长了，唉，我懒得说话了，没话说了。好吃啊，ແຊບ ແຊບແຮງທຸກຄົນ. ແລ້ວອັນນີ້ຈະເປັນເນື້ອ ເປັນເນື້ອງົວຄ່ະ ເປັນເນື້ອງົວ ເປັນເນື້ອງົວ ฉันก็ไม่รู้นะว่ามันเป็นงัวไทยหรืองัวลาว เอ๊ะ หรือว่ามันจะเป็นควาย I don't know นะ I ไม่ได้ถามพนักงาน ໂອເຄທຸກຄົນ ເຮົາກໍມາພັນກັນຕໍ່ເລີຍ. ຕອນນີ້ກໍເລີຍເກີດອາການອີ່ມ ກໍເລີຍແບບຈັບອັນແມ່ນຫຍັງເກາະ ສາຫຼອກສາຫຼ່າຍມາກິນຫຼິ້ນ ແລະ ປິດທ້າຍດ້ວຍໄອສຄຣີມຫວາທຸກຄົນ. ມັນເປັນຊາຂຽວ ແຊບຢູ່ ເຊິ່ງເປັບຊີກໍກິນໃນຮອບ 1 ປີນະຈ໊ະ. ເອົາ ທຸກຄົນ ເກັບກະເປົາ ກຽມກັບບ້ານຊິຄະ ລໍອະໄລ.